23 ว่ะ ไอ้เหี้ย กูมา 2 ปีเลยไม่เจอส้นตีนมึงเลย เหี้ย ออกมาหน่อยดิ มึงจะมดหัวยัยลูนทำเหี้ยอะไรฮะ โบลำเสิกลายเจอได้ โบโซ่ม้าทองเว้ย มาดิ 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 โกอยู่ไหนโก มาหน่อยไอ้โก มาหน่อยไอ้โก โบโซ่ม้าทอง ทรงสร้างครับ 109 109 ไอ้เหี้ยมึงจะตาย นัดไม่นัดมึงวิ่งทำไมไอ้สัตว์ ນີ້ຄ່ະທຸກຄົນ ໄວລຸ້ນລາວ ແກ້ງຂີ້ກະຕືນີ້ເນາະ ທຳຕົວສ້າທີ່ປະເທດໄທ ທ້າທາຍຄົນໄທ ຢ່າງນີ້ຕ້ອງເຈີດີ ທ້າທາຍປະເທດໄທ ແກ້ງນີ້ແກ້ງໄວລຸ້ນ ໂອ້ໂຫ ບອກເລີຍວ່າຄົນລາວບາງຄົນ ຫຼືວ່າບາງກຸ່ມທີ່ມາທຳງານທີ່ປະເທດໄທ ເຂົາມັກຄວາມສະຫງົບເນາະ ເຂົາບໍ່ໄດ້ມັກແບບນີ້ ຖ້າຢ່າງນັ້ນແລ້ວ ຢ່າມາທຳຕົວສ້າທີ່ປະເທດໄທ ປາຕົວດຽວເນົ່າທັງຂ້ອງ ไม่ได้นะคะ ສະບາຍດີ ສະຫວັດດີຄ່ະ ພໍ່ແມ່ພີ່ນ້ອງເບິດສູ່ຄູ່ສູ່ຄົນ FC ທັງຝັ່ງໄທ ແລະກໍຝັ່ງລາວ ຢູ່ກັບສາວນາງບ້ານນາເໝືອນເດີມນະຄະທຸກຄົນ ໂອ້ຍ ໄມ່ໄດ້ລົງຄລິບຫຼາຍວັນອີກລະ ເມື່ອຍເດ້ເນາະ ທີ່ຈິງກໍຢາກລົງຄລິບບ່ອຍໆນັ້ນແຫຼະ ສຸຂະພາບໄມ່ຄ່ອຍດີນະຄະທຸກຄົນ ຕອນນີ້ກໍຄືຈະໄປຮັກສາຕົວທີ່ໂຮງບານອະໄລນະ ເພື່ອນແນະນຳມາບອກວ່າໃຫ້ໄປໂຮງບານທີ່ຈຸລາລົງກອນນະຄະທຸກຄົນ ຄືນ້ອງນາງກໍຈະໄປຮັກສາຢູ່ທີ່ນັ້ນຄ່ະທຸກຄົນ ຕອນນີ້ຄືໄວລຸ້ນລາວຄ່ະ ທີ່ຈິງກໍບໍ່ຢາກນຳສະເໜີເນາະ ຄລິບນີ້ ເຫັນແລ້ວ ເຫັນອັນຄລິບແລ້ວກໍບໍ່ຢາກຈະເວົ້າເລີຍ ແບບເປັນຄົນລາວເນາະ ເປັນຄົນລາວ ວ່າໄວລຸ້ນລາວທີ່ມາທຳຕົວສ້າຢູ່ທີ່ປະເທດໄທເນາະ ແບບບໍ່ເກງກົວ ທ້າທາຍຄົນໄທ ໄປລວມຕົວກັນຢູ່ສະພານພຸ້ນຕົວະ ຢູ່ສະພານບາງບອນໄໝຄະທຸກຄົນ ໄປລວມຕົວກັນຢູ່ຫັ້ນ ແບບເຮັດໂຕວ່າຕົວເອງເກັ່ງເລີດເລີ ໂອ້ຍ ບໍ່ມີຫຍັງດອກ ມີແຕ່ຂີ້ກະຕືກເທົ່ານັ້ນແຫຼະທຸກຄົນ ເບິ່ງດູ ແມ່ພະຍາດນະຫັ້ນນະ ໂຕແມ່ພະຍາດທັງນັ້ນເລີຍຫັ້ນນະ ໂອ້ຍ ຕາຍໆ ດູດິ ພຸ້ນ ເພິ່ນວ່າເພິ່ນເກັ່ງແລ້ວໄດ໋ຫັ້ນນະ ຢ່າມາທ້າທາຍກັບລະບົບນະຄະທຸກຄົນ ທີ່ຈິງກໍຢາກຝາກນ້ອງໆຫັ້ນແຫຼະ ຫຼືວ່າລຸ້ນ ໜ້າຈະເປັນນ້ອງຫັ້ນແຫຼະນະຄະທຸກຄົນ ບໍ່ຢາກໃຫ້ເຮັດແບບຊີ້ເນາະ ເພາະວ່າມີບາງຄົນແຮງງານລາວທີ່ເຂົ້າມາເຮັດວຽກ ແບບວ່າມາເຮັດວຽກຢູ່ປະເທດໄທ ດ້ວຍຄວາມແບບວ່າຢູ່ສະຫງຽມ ຮູ້ຢູ່ໃຫ້ເປັນຫັ້ນນະ ຄົນທີ່ຢູ່ເປັນຢູ່ດີ ຕົວເອງພັດມາເຮັດແບບນີ້ ມັນກໍເສຍຄົນອື່ນເບິດ ແມ່ນບໍ່? ເຂົາເຈົ້າບໍ່ໄດ້ເວົ້າວ່າມີແຕ່ແກ້ງດຽວກຸ່ມດຽວໃດ໋ ບາງເທື່ອເນາະ ບາງຄົນເຂົາກໍຈະເວົ້າເໝົາລວມວ່າຊີ້ນະ ແຕ່ວ່າອັນນີ້ກໍເປັນໄວລຸ້ນລາວບາງກຸ່ມຊື່ໆເນາະຄະທຸກຄົນ ນີ້ກໍເບິ່ງເພິ່ນເກັ່ງ ເພິ່ນວ່າເພິ່ນເກັ່ງເດ້ຫັ້ນນະ ຈັກໜ້ອຍເພິ່ນຫາກຊິໄດ້ກັບລາວຢ່າງ ລີບດ່ວນລະ ເບິ່ງຄັກລະເດ້ ບໍ່ຕ້ອງເກັ່ງເນາະ ບໍ່ຕ້ອງເກັ່ງ ເຮົາມາຢູ່ບ້ານເພິ່ນເມືອງເພິ່ນນະ ຫາກິນແບບມຸມຸສີສີ ຢູ່ໃຫ້ເປັນ ຖ້າເຮົາຢູ່ເປັນນະ ຢູ່ໄດ້ດີໄດ້ນານ ຖ້າເຮົາຢູ່ບໍ່ເປັນນະ ກໍໄດ້ກັບລາວໄວຫັ້ນແຫຼະເນາະ ນີ້ແຫຼະ ກໍຝາກນ້ອງໆນີ້ແຫຼະ ແບບວ່າໄວລຸ້ນ ນີ້ເຫັນບໍ່ ສ້ານີ້ ສ້າເຫຼືອເກີນ K8 ພຸ້ນຕົວະ ເພິ່ນເວົ້າ ໂອ້ຍ ຕາຍລະ ເຄຫຍັງບຸເລີຍ ນຶກວ່າໂຕຂີ້ກະຕືກເນາະ ໂອ້ຍ ຕາຍໆ ເນາະ ອັນແມ່ນຢູ່ ຕົວເອງເຮັດແບບນັ້ນລະສະໃຈ ແຕ່ວ່າຄົນທີ່ມາເຮັດວຽກແບບວ່າ ມາຢູ່ປະເທດໄທແບບມຸມຸສີສີຫັ້ນນະ ຢູ່ເປັນຊີ້ນະ ເຂົາເອີ້ນຫຍັງເກາະ ຖ້າວ່າແມ່ນອັນໂບລານເພິ່ນວ່າ ປາໂຕດຽວເນົ່າທັງຂ້ອງອະ ນັ້ນແຫຼະ ມັນບໍ່ດີເນາະ ບາງທີຄົນລາວເຮົາມາເຮັດວຽກຢູ່ປະເທດໄທ ເຂົາກໍຢາກຢູ່ແບບສະຫງົບ ຢູ່ແບບມຸມຸສີສີ ແມ່ນບໍ່? ບໍ່ແມ່ນວ່າຊິມາເຮັດໂຕສ້າແບບນີ້ ໂອ້ຍ ແມ່ພະຍາດທັງນັ້ນແຫຼະຫັ້ນນະທຸກຄົນ ບໍ່ມີຫຍັງດອກຫັ້ນນະ ເບິ່ງຄັກແລ້ວເດ້ ເພິ່ນກໍວ່າເພິ່ນເກັ່ງ ທ້າທາຍເຂົາອອກມາວ່າຊັ້ນເດ້ ຄັນເຂົາອອກມາແມ່ນຈັດການເພິ່ນແມ່ນຫັ້ນນະ ຊິໄດ້ກັບລາວດ່ວນເດ້ຫັ້ນ ຕາຍ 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 ເບິ່ງ ເພິ່ນກໍເພິ່ນນະເດ້ ເບິ່ງມີແຕ່ກ້າງຜູ້ໃດກໍໄດ້ ໂອ້ຍ ເນາະ ທີ່ຈິງກໍບໍ່ຢາກເວົ້າດອກ ແຕ່ວ່າມັນ ຈັ່ງໃດວະ ມັນບໍ່ຄືນະ ເຫັນແຕ່ຂະເໝນເນາະ ເຫັນແຕ່ພວກຂະເໝນບໍ ພວກອັນນີ້ເນາະ ເປັນພວກແບບເພິ່ນເຮັດຊ້າໆ ແບບວ່າເຮັດເກັ່ງຊີ້ນະ ເຮັດທ້າທາຍຄົນໄທ ຫຼືວ່າທ້າທາຍກົດໝາຍໄທ. ຢ່າເດ້ເຈົ້ານະ ວ່າບາງທີເນາະ ຄົນທີ່ແບບວ່າມາຫາກິນແບບວ່າຢູ່ມຸໆຊີໆ ຢູ່ນຳຄົນໄທເປັນນະ ຢູ່ແລ້ວແບບໃຫ້ໜ້າຮັກຫັ້ນນະ ເຮັດໂຕໜ້າຮັກ ໜ້າຮັກໃຫ້ຄົນໄທ ໃຫ້ເພິ່ນຮັກ ໃຫ້ເພິ່ນແພງເນາະ. ເພາະວ່າອີກຢ່າງກະເນາະ ໄທລາວຊີ້ນະ ເປັນບ້ານພີ່ເມືອງນ້ອງກັນ ພູດງ່າຍໆເລີຍກໍຄືເປັນພີ່ນ້ອງກັນນັ້ນແຫຼະ. ເພາະວ່ານ້ອງນາງນີ້ກໍເປັນລູກຄຶ່ງຄືກັນເດ້ ຖ້ານັບແລ້ວນີ້ກໍລູກຄຶ່ງໄທລາວຄືກັນ ເພາະວ່າແມ່ນ້ອງນາງນີ້ເປັນລູກຄຶ່ງໄທລາວ ແມ່ນ້ອງນາງນີ້ກໍໄດ້. ຍາດຂອງນ້ອງນາງກໍຢູ່ອັນນີ້ ມະຫາໄຊ ສະໝຸດປາການແມ່ນບໍ່? ແຖວນີ້ແຫຼະ. ນ້ອງນາງວ່າ ໂອ້ຍ ຖ້າເຫັນແລ້ວກໍບໍ່ຢາກ ຈັກຊິເວົ້າຈັ່ງໃດເນາະ ຈັກຊິເວົ້າຈັ່ງໃດດີ. ມັນບໍ່ມີຫຍັງເລີຍ ມີແຕ່ແມ່ພະຍາດ ມີແຕ່ຂີ້ກະຕຶກທັງນັ້ນເລີຍຫັ້ນນະ ພວກນີ້ນະ. ມາເຮັດຄລິບເອົາລົງ ເພິ່ນແບບວ່າເຮັດຊ້າຫັ້ນນະ ທ້າທາຍຄົນໄທຊີ້. ໂອ້ຍ ດຽວຈັກໜ້ອຍພີ່ເຕ້ຈັດການເນາະ. ອ້າວ ກໍບໍ່ວ່າ ຖ້າຜູ້ໃດບໍ່ດີກໍຈັດການຄົນນັ້ນ. ແບບຄົນລາວທີ່ແບບມາຢູ່ປະເທດໄທມຸໆຊີໆ ຮູ້ຈັກຢູ່ ແລ້ວກໍຮູ້ຢູ່ ຢູ່ໃຫ້ເປັນເນາະ ເປັນໜ້າຮັກ ໜ້າຮັກໃຫ້ຄົນໄທເຂົາເບິ່ງເນາະ. ອັນນີ້ແມ່ນຫຍັງ? ໂອ້ຍ ຊິມີຫຍັງເດ້ ຂ້ອຍເບິ່ງຄັກລະ. ຈັກໜ້ອຍກໍໄດ້ກັບແລ້ວບໍ່ນະ ໄດ້ກັບລາວແລ້ວບໍ່ນະ. ເຮັດແນວບໍ່ເຮັດເນາະ ເຊົາຊະ. ເຂົາວ່າຄັນຊິຢາກມາເຮັດວຽກເຮັດງານຢູ່ປະເທດໄທນະ ແກ້ງນີ້ນະ ແກ້ງຊ້າໆນີ້ເພິ່ນຊ້າສຸດ ແກ້ງ K8 ພຸ້ນຕົວະ ມັນຕັ້ງຊື່ເພິ່ນບໍ່ແມ່ນງ່າຍ. ຕາຍໆ ເຫັນແລ້ວກໍ ອັນນີ້ກໍ ທີ່ຈິງກໍບໍ່ຢາກເວົ້າແຫຼະເນາະ ກໍວ່າເປັນຄົນລາວຄືກັນເນາະ ກໍຢາກໃຫ້ແບບວ່າ ໃຫ້ມາຢູ່ປະເທດໄທຢ່າງແບບດ້ວຍຄວາມສະຫງົບຫັ້ນນະ ຢູ່ມຸໆຊີໆ ຢູ່ຄືບ້ານຄືເມືອງເພິ່ນເນາະ ໃຫ້ແບບ ໃຫ້ເພິ່ນຮັກເພິ່ນແພງ ບໍ່ແມ່ນວ່າຊິມາເຮັດໂຕຊ້າແບບຊີ້. ເຮົາບໍ່ແມ່ນຂະເໝນເດ້ ເຮົາບໍ່ແມ່ນຂະເໝນ ບໍ່ແມ່ນອ້າຍບອຍ ບໍ່ແມ່ນບອຍຂະເໝນເນາະ ເຮົາບໍ່ແມ່ນບອຍຂະເໝນເດ້. ເຮົາຕ້ອງແບບຢູ່ດີໆ ຢູ່ໃຫ້ເປັນ. ໂອ້ ເຫັນແລ້ວກະ ຄືນ້ອງນາງເຫັນເນາະ ພີ່ໆຄົນລາວເນາະ ທີ່ມາເຮັດວຽກຢູ່ປະເທດໄທນີ້ນະ ບາງກຸ່ມ ບາງຄົນຊີ້ນະ ມີແຕ່ຄົນດີໆເດ້. ອັນສ່ວນຫຼາຍເຫັນ ສ່ວນຫຼາຍເຫັນມີແຕ່ຄົນດີໆ ມີແຕ່ຄົນແບບເຮັດໂຕໜ້າຮັກ ໜ້າຮັກ ແລ້ວກໍບໍ່ເຄີຍມີແບບວ່າ ອັນ ຊິມີແບບຄົນລາວມາເຮັດໂຕຊ້າຢູ່ໃນປະເທດໄທນີ້ ບໍ່ຄ່ອຍເຫັນມີເນາະ. ບໍ່ເຄີຍເຫັນທີ່ແບບເພິ່ນເອົາລົງ ຫຼືວ່າເພິ່ນອັນນັ້ນຈັກເທື່ອ. ກໍມາເຫັນແຕ່ຄລິບເມື່ອວານນີ້ແຫຼະ ເຫັນອັນຄົນລາວເນາະ ໄວລຸ້ນກຸ່ມຄົນລາວກຸ່ມໜຶ່ງ ກຸ່ມຂີ້ກະຕຶກ ອອກມາເຮັດຄລິບທ້າທາຍຄົນໄທແບບນັ້ນ. ໂອ້ຍ ຕາຍລະ ຊິມີຫຍັງ? ນັກເລງ ເພິ່ນວ່າເພິ່ນເປັນນັກເລງຕິຫັ້ນນະ. ເຈີ ເພິ່ນວ່າຫຍັງ? ນັກເລງ ນັກເລງບ້ານນອກບໍ່ຄືຂີ້ຄອກໃນເມືອງໃດ ເພິ່ນວ່າ. ຢ່າເດີ ຢ່າເດີ ໄປຫາເຮັດເດີ. ຄລິບນີ້ກໍຝາກໄປເຕືອນກຸ່ມໄວລຸ້ນນີ້ເນາະ ວ່າຢ່າຊ້າ ຢ່າຄິດຊ້າຢູ່ປະເທດໄທ. ຖ້າຢາກມາເຮັດວຽກຢູ່ປະເທດໄທ ຢ່າຄິດຊ້າ ຢ່າຄິດເຫີມເກີມ ຢ່າຄິດທ້າທາຍເນາະ. ຖ້າທ້າທາຍ ເຈົ້າກໍເຈີດີແທ້ ເຈົ້າຢູ່ບໍ່ໄດ້ ເຈົ້າຢູ່ບໍ່ລອດແທ້. ຖ້າຢ່າງນັ້ນຢ່າຄິດຊ້າ ແລ້ວກໍຢ່າທຳໃຫ້ຄົນອື່ນເດືອດຮ້ອນ ໃຫ້ຄົນລາວບາງຄົນບາງກຸ່ມທີ່ມາທຳງານທີ່ປະເທດໄທ ແລ້ວເຂົາເປັນທີ່ຮັກໃຄ່ຂອງປະເທດໄທເນີ້ຍ ຕ້ອງເສຍໄປນຳເນາະ. ເພາະວ່າຄົນລາວບາງກຸ່ມນີ້ເພິ່ນກໍມາເຮັດວຽກດ້ວຍຄວາມທີ່ແບບວ່າ ຫາເງິນສົ່ງທາງບ້ານ ບາງທີພໍ່ແມ່ ຫຼືວ່າຄົນທາງຫຼັງຍັງລໍຖ້າເຮົາຢູ່ຊີ້ນະ. ແລ້ວເຮົາກໍບໍ່ໄດ້ແບບເປັນຄົນຮັ່ງຄົນມີເນາະ. ເວົ້າງ່າຍໆເລີຍຊະ ຄືປະເທດໄທນີ້ນະ ເປັນແບບວ່າຈັ່ງໃດ ເປັນທີ່ເພິ່ງພາຂອງຄົນລາວບາງຄົນ ຫຼືວ່າບາງກຸ່ມທີ່ແບບວ່າຢູ່ພຸ້ນເຮົາບໍ່ໄດ້ແບບ ບໍ່ໄດ້ມີຫຍັງ ແຕ່ວ່າພໍເຮົາມາເຮັດວຽກຢູ່ທີ່ປະເທດໄທນະ ເຮົາມີທຸກຢ່າງ ມີທຸກຢ່າງຍ້ອນຫຍັງວ່າເຮົາມາເຮັດວຽກຢູ່ພີ້ ຄົນໄທ ຫຼືວ່າເຈົ້ານາຍໄທນີ້ຮັກເຮົາ ເຮົາກະ ສົມມຸດວ່າເຮົາປ່ວຍ ເຮົາເປັນອີ່ຫຍັງນະ ເພິ່ນກໍຍັງວ່າໃຫ້ເງິນເຮົາພຸ້ນໃດ໋ ໃຫ້ເງິນເຮົາ ຫຼືວ່າໃຫ້ໂບນັດເຮົາຊີ້ ແລ້ວກໍສາມາດໃຫ້ຕົວເອງນີ້ນະ ຢຸດງານ ພັກງານໄດ້. ຖ້າຢ່າງນັ້ນແລ້ວ ຢ່າທຳຕົວແບບຂະເໝນເນາະ ຢ່າເອົາແບບຢ້ຽງຢ່າງແບບຂະເໝນເດ້ ຄົນລາວເຮົາກໍໄດ້ນະ ໂດຍສະເພາະແກ້ງນີ້ເນາະ ກຸ່ມໄວລຸ້ນຄົນນີ້ ຄົນລາວນີ້ ແກ້ງໄວລຸ້ນນີ້ເນາະ ກໍບໍ່ໄດ້ເວົ້າ ອັນນີ້ບໍ່ໄດ້ເວົ້າເໝົາລວມເນາະ ເວົ້າສະເພາະກຸ່ມນີ້ເນາະ ທີ່ມາທຳຕົວຊ້າແບບນີ້ ມັນບໍ່ດີ ບໍ່ດີເນາະ ຄືນ້ອງເນາະ ນ້ອງຊາຍ ແມ່ນລະ ນ້ອງຊາຍຫຼືຫຼານຊາຍນີ້ແຫຼະ ນ້ອງນາງມາເຮັດວຽກຢູ່ປະເທດໄທ ແຕ່ກີ້ນະເຮືອນບໍ່ມີຫຍັງ ເປັນບ້ານຕຸບກະຕ໊ອບນ້ອຍໆຢູ່ ມາເຮັດວຽກຢູ່ໄທ ໄດ້ເງິນເດືອນ 15,000 ຂະໂທດ ເລີ່ມຕົ້ນໄດ້ເງິນເດືອນ 15,000 ສົ່ງໃຫ້ແມ່ເດືອນລະໝື່ນ ເດືອນລະໝື່ນ ເຮັດເຮືອນເຮັດຊານ ດຽວນີ້ມີເຮືອນຢູ່ແລ້ວ ມີດິນຢູ່ແລ້ວ ກໍຍ້ອນປະເທດໄທ ກໍຍ້ອນວ່າມາເຮັດວຽກຢູ່ທີ່ປະເທດໄທ ເພິ່ນຮັກ ມາເຮັດໂຕໃຫ້ເພິ່ນຮັກເພິ່ນແພງ ເພິ່ນກໍຮັກກໍແພງເນາະ ບໍ່ແມ່ນວ່າມາເຮັດໂຕຊ້າແບບຊີ້ ກໍຝາກເນາະ ພວກຂີ້ກະຕຶກນີ້ວ່າ ພໍແລ້ວກໍຢຸດ ຖ້າຢາກເຮັດວຽກຢູ່ປະເທດໄທຕໍ່ໄປເນາະ ບໍ່ແມ່ນວ່າຊິມາຊ້າແບບນີ້ເດີ ຝາກນີ້ກໍ ຄລິບນີ້ກໍຊິຂໍເຕືອນເນາະ ໄວລຸ້ນແກ້ງນີ້ເນາະ ແກ້ງ K8 ພຸ້ນຕົວະ ເພິ່ນວ່າ ໂອ້ ຕາຍໆ ຂີ້ກະຕຶກຄັກໆ ແກ້ງຂີ້ກະຕຶກຊື່ໆ ເນາະທຸກຄົນ ສ່ວນຄລິບນີ້ກໍ ສະຫວັດດີຄ່ະ ສະບາຍດີ.